አይ ማተብ የሌለኝ እንዳያስመስለኝ ብዬ ነው እንትኑ። ኧረ ሰባኪ ወንጌል ናቸው። እሺ። እሺ። ይሳየን መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ ጣዕሙ ወታእምሩ ከመ ኄር እግዚአብሔር።